ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཤིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་དེ་ནས་དེ་རིང་ཡིན་དེ་ནས་ང་དང་ཉིན་རེའི་འཚོ་བ་དང་འབྲེལ་བའི་བསླབ་བྱ་དེ་ནས་སྡེ་ཚན་35པོ་ཞུ་ཅེས་ཡིན། སོང་པ་སང་ན་དེ་ནས་དེ་རིང་ཡིན་བསླབ་བྱའི་ནང་ང་གཙོ་བོ་ད་ངས་ནི་ཅི་ཞུ་ཅེས་ཡིན་ཟེར་རན་པོ་ཅིག། ཨེ་ནས་གའོ་དེ་ཁྱེར་ཏེ་ན་ང་དང་ཧ་ལས་ད་ག་ཡིན་ན་ཟུག་གི་འཇིག་རྟེན་ནང་ང་དང་མི་སུ་དང་སུ་ཞིག་ཡིན་ན་ཡང་ཨེ་ནས་ད་ང་དང་རང་ཡམ་དོན་ལ་དེ་ནས་ང་དང་མི་ཚེ་སྐྱལ་རང་ཡམ་དོན་ལ་ཡོད་མཁན་ནི་མི་ཚང་མ་ན་མཉམ་པོ་མི་ཚེ་སྐྱལ་ཙ་ན། ཨེ་ནས་ག་མི་བཟང་པོ་རེ་དང་ཡང་མེད་ན་མི་ངན་པ་རེ་དང་། ཨེ་ནས་དེ་ན་ཙོགས་ལ་རང་དུས་རྒྱུན་ན་ཅོ་མཁན་ནི་དེ་ནས་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་ངན་པ་དང་བཟང་པོ། འོ་ད་འདྲ་མི་འདྲ་སྣ་ཚོགས་ཤིག་ཡོད་པ་སང་ན། ཨེ་ནས་ང་དང་ཚང་མ་དུས་རྒྱུན་ན། འོ་ད་དེ་ནས་ག་གྲོགས་པོ་ངན་པ། ཐོས་པ་ངན་པ། རྟོགས་པ་ངན་པ། བྱ་བ་ངན་པ་དང་འབྲེལ་བ་ཡོད་མཁན་ནི་མི་ངུན་ན་མཉམ་པོ་ང་དང་དེ་ནས་ག་ད་འབྲེལ་བ་ཅོན་ཅིག་ཨེ་ནས་ང་དང་མི་ཚེ་སྐྱལ་ལན་པོ་ཅིག་ཨེ་ནས་ང་དང་མིའི་མི་ཚེ་ཁྱེར་ཏེ་ན་ཕུང་ཆ་ཞིག་གི་རྒྱུ་རུ་འགྱུར་རེ་ཅོ་ནོག། ཨེ་ནས་ག་གྲོགས་པོ་ངན་པ། ཐོས་པ་ངན་པ། རྟོགས་པ་ངན་པ། བྱ་བ་ངན་པ་བཞི་དང་བྲལ་བའི་ཨེ་ནས་མི་ངུན་ན་མཉམ་པོ་ང་དང་ཨེ་ནས་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་མཐུན་ནི་ཅིག་ཅོ་ཨན་པོ་ཅིག་ཨེ་ནས་དེ་ག་ན་ང་དང་མི་འོ་བཟང་པོ་ཞིག་དང་མི་རྒྱལ་ལ་ཞིག་དང་མི་ཆོས་པ་ཞིག་དང་འོ་མི་ཚེ་དོན་དང་ལྡན་པའི་མི་ཞིག་འགྱུར་རེ་ཞུ་ནོག། སོང་པ་སང་ན་འོ་ད་ང་དང་མིའི་མི་ཚེ་ནང་ང་ཨེ་ནས་ང་དང་འོ་ད་ཁག་ཅན་པོ་ཅི་ཆེད་ཀྱག་ཟེར་ན་ཁག་ག་ང་དང་ཨ་མ་ན་སྐྱེས་པ་ན་མ་ཤི་ཚུག་པ་ང་དང་ཉི་མ་རེ་རེ་ནང་རེ་རེ་མིའི་མི་ཚེ་ང་དང་སྐྱལ་ཡིན་སྐྱལ་ཡིན་སྐྱལ་ཡིན་ཆ་དགོས་ཟེར་ནོག་ལེ། ང་དང་མིའི་མི་ཚེ་ང་དང་ཉི་མ་རེ་རེ་ནང་རེ་རེ་ཆུ་ཚོད་རེ་རེ་ནང་རེ་རེ་ཚར་རིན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 ་ཆེད་ཀྱག་ལེ། ད་ག་མིའི་མི་ཚེ་ཚར་རིན་ཅིག་རྫོགས་ཟིན་ཅིག་མི་ཚེ་ང་དང་འཁྱོལ་ཡིན་ཅིག་ཆ་ཨན་པོ་ཅིག་ཨེ་ནི་དེ་དུས་ཚོད་པོ་ང་དང་ཕུད་ཅེས་པོ་ཨེ་ནི་བདེ་མོ་ཞིག་དང་མཉམ་པོ་རྒྱལ་ལེགས་དང་མཉམ་པོ་ཕུད་ཤེས་ན་འོ་དེ་མི་འོ་ང་དང་ད་ཆོས་པ་ཟེར་ན་ཡང་སྐྱེས་བུ་ཡང་དག་ཟེར་ན་ཡང་སྐྱེས་བུ་དམ་པ་ཟེར་ན་ཡང་འོ་མི་ཚད་ལྡན་ཟེར་ན་ཡང་འོ་མི་རྣམ་དཔྱོད་ཤེས་ཡོན་ཅན་ཟེར་ན་ཡང་འོ་དེ་ལ་ཟེར་ར་ནོག་ལེ། ག་རང་ངི་མི་ཚེ་ཕུད་སྟངས་པོ་བདེ་མོ་བཅོས་ཏེ་ཕུད་མ་ཤེས་ན། བཟང་པོ་ཞིག་གི་ནང་ཕུད་མ་ཤེས་ན། ཨེ་ནི་དེ་ག་ན་ང་དང་འོ་ད་ཙམ་ཞིག་ང་དང་མིང་ཆེན་མོ་ནང་སྐད་གྲགས་ཆེན་མོ་ནང་ཨེ་ནི་ཐོབ་གོ་གནས་ཆེན་པོ་ཡོད་ན་ཡང་དེ་ཙམ་ཞིག་ང་དང་ཕན་ན་མེད་ཀྱག། ད་དེ་རིང་ངས་ཡིན་ནའང་གཙོ་བོ་ཞུ་ཅེས་པོ་ཅི་ཡིན་ཟེར་ན། གྲོགས་ངན་པ་སོགས་ཧ་ལེ་འོ་བཞི་པོ་ཅི་རིགས་པ་དང་ལྡན་ན། ཨེ་ནི་དེའོ་མཁས་པ་མེན་ནོག། དེའོ་བླུན་པོ་ཨིན་ནོག། དེའོ་རྣམ་དཔྱོད་ཅན་མན་ནོག། འོ་ད་སོང་པ་སང་ན་ང་དང་གྲོགས་ངན་པ་བཞི་དང་འོ་བྲལ་དགོས་འདུག། འོ་ད་གྲོགས་ངན་པ་བཞི་དང་བྲལ་དགོས་འདུག་ཟེར་ན་པོ་ཅིག་ད་གྲོགས་ངན་པ་བཞི་པོ་ཅི་ནོག་ཟེར་ན། ཨེ་ནི་གོ་མའི་ཀ་ད་ང་དང་རང་ངི་ཡམ་དོན་ལ་ཡོད་མཁན་རང་མཛའ་བོ་ངོ་ཤེས་ངུན་ཁྱེར་ཏེ་ན་འོ་ངན་པ་ནང་བྲལ་དགོས་ཟེར་ཀྱག་ཟེར་ནོག། དེ་བྲལ་ཅེས་པོ་མ་ཁག་ཅན་ཡིན་ནོག་ཟེར་ནོག། ཨེ་ནི་གཉིས་པའི་ཀ་ཁྱེར་ཏེ་ན་ག་ང་དང་མིའི་མི་ཚེ་ནང་སློབ་སྦྱོང་ཅིག་བཅོ་ན་ཐོས་པ་ཞིག་བསགས་ཡོད་ན། ཡང་ང་དང་མདོར་བསྡུ་ན་ང་དང་ཤེས་ཡོན་ཅིག་ལྡན་ཡོད་ན་འོ་དེ་ཐོས་པ་ངན་པ་མེན་མཁན་ཅིག། ཧ་ལེ་ང་དང་ག་ཁྱེར་ཏེ་ན་ཡོང་ང་ཡོང་ང་ཡོང་ང་ཡོད་དེ་ནོག། དཔེར་ན་ང་དང་བསྟན་བཅོས་ངན་པ་དང་ཐོས་པ་ངན་པ་དང་ལམ་ལོག་པའི་ནང་ཞུགས་ཏེ་ཨེ་ནི་སློབ་སྦྱོང་ལོག་པ་རེ་སྦྱང་ཨན་པོ་ཅིག། ཨེ་ནི་རང་ཕུང་བ་མ་ཟད་རང་གཞན་ཚང་མ་སྡུག་བསྔལ་ཡོང་ཅེས་སི་རྒྱུ་རུ་ཆ་ནོག། དཔེར་ན་མདང་དེ་རིང་ཡང་ང་དང་འཇིག་རྟེན་ནི་ནང་འོ་ད་མི་ང་དང་ད་ཅི་ཤོག་ཇག་པ་ཟེར་ར་ཙོགས། འོ་དེ་ནས་ང་དང་མདང་དེ་རིང་ཨུ་གུར་པ་ཏི་ཟེར་ར་ཙོགས། འོ་ཊེ་རེ་རི་ཛམ་ཨ་ཟུག་ཟེར་ར་ཙོགས། འོ་དེ་ཚང་མ་ཁྱེར་ཏེ་ན་ཅི་ཡིན་ཀྱག་ཟེར་ན་ཁོང་ང་འོ་གྲོགས་པོ་ངན་པ་རེ་ཐུག། ཨེ་ནི་བསླབ་བྱ་ངན་པ་རྒྱབ་མཁན་རེ་ཡོངས། ཨེ་ནི་དེ་བསླབ་བྱ་ངན་པའི་གི་དེ་གཞུང་ལུགས་དང་དེ་ཚང་མ་ཁོ་རང་སེམས་མི་ནང་ཆུད་དང་པོ་ཅིག་བན་ཅིག་ག་འོ་ད་དེ་དོན་དག་ང་སྲོག་བཏང་ནའང་ཅང་ཕངས་པ་མི་ནུག་བསམ་མཁན་ཅིག་ཡོངས་ཏེ་ཨེ་ནི་རང་གི་སྲོག་ལའང་ཕངས་པ་མེད་པ། འོ་དེ་སློབ་སྦྱོང་ངན་པ་དང་བསླབ་བྱ་ངན་པ་དང་ཐོས་པ་ངན་པ་ངོ་ནས་བཞག་སྟེ་ཨེ་ནི་རང་འོ་དེ་ནས་ཤི་མ་རན་གོང་ང་ཤི་ཅེས། རང་མི་ཚེ་འོ་ད་ང་དང་ཏུ་བག་དང་བམ་དང་འོ་ཟུག་གི་པད་ང་དང་ཨ་ཟུག་གི་ནང་ཆ་མ་ཟད་ཨེ་ནི་མི་གཞན་མང་པོ་ཞིག་འོ་དེ་ལམ་མི་ནང་ཁོས་ཁྲིད་དེ་ཁྱེར་ར་ནོག་ལ། དེ་ཅི་ཡིན་ཀྱག་ཟེར་ན་ཐོས་པ་ངན་པའི་རྐྱེན་ཡིན་ཀྱག། སོང་པ་སང་ན་གྲོགས་པོ་ངན་པ། ཐོས་པ་ངན་པ། ཨེ་ནི་རྟོག་པ་ངན་པ། རྟོག་པ་ངན་པ་ཟེར་ན་བསམ་བློ་ངན་པ། བསམ་བློའི་ནང་ང་མི་འཁོར་དགུ་འཁོར་མི་དྲན་དགུ་དྲན། འོ་ད་པད་ཀ་ཅིག་གི་མི་གཞན་ནི་མ་ན་བསམ་པའི་ནང་ང་མི་ཤོང་ཆ་སེ་བསམ་བློ་ངན་པ་དང་རྩོག་པོ་འཁོར་མཁན་ནི་མི་རེ་ཡོད་ན་འོ་དེ་ འོ་དེ་ངན་པ་ངུན་ནང་ང་ཏང་ནམ་ཡང་འོ་ད་ཉེ་མོ་བཅོས་ཏེ་ཡང་མེད་ན་དེ་ངུན་ནི་འོ་ང་ཏང་ཤུལ་བོ་ཡང་མེད་ན་དེ་ངུན་ནི་སྤྱོད་སྟངས་པོ་ང་ཏང་ནམ་ཡང་བཅོ་དགོས་ས་མེད་ཟེར་ནོག། དེ་ན་ཙོགས་ལ་བྱ་བ་ངན་པ། སོང་ང་ལེ། འོ་ད་གྲོགས་ངན་པ། ཐོས་པ་ངན་པ། རྟོག་པ་ངན་པ། བྱ་བ་ངན་པ། བཞི་ལམ་མི་ཀ་ན་འགྲུལ་མཁན་ཅིག་ཡིན་ན་ནི། ཁྱེད་རང་ཙམ་ཞིག་མཁས་པ་ཡིན་ན་ཡང་མཁས་པ་རྩ་བ་ཉིད་ནས་མན་ནོག་ཟེར་ཏེ་ནོག། དོན་དག་ག་འོ་ཁྱེད་རང་ཧ་ལས་ཀ་ང་ཏང་ཨིང་ལིཤ་ཟེར་ར་ཙོགས་དང་དེ་རིང་ང་ཏང་མོ་ཌརན་ཨེ་ཇུ་ཀེ་ཤན་ཙམ་ཞིག་དྲག་པོ་ཡོད་ན་ཡང་ཁྱེད་རང་དོན་དངོས་པོའི་གནས་ཚུལ་ལ་ཁྱོད་རང་མཁས་པ་མན་ནོག། ཁྱེད་རང་རྣམ་དཔྱོད་ཅན་མན་ནོག། ཁྱེད་རང་ཤེས་ཡོན་ཅན་མན་ནོག། ཅི་ཡ་ཟེར་ན་ཁྱོད་རང་ངི་སྤྱོད་སྟངས་པོ་འོ་དེ་ནི་གྲོགས་ངན་པ་སོགས་འོ་ཐོས་པ་ངན་པ་རྟོག་པ་ངན་པ་བྱ་བ་ངན་པའི་ལམ་མི་ཀ་ན་ཁྱེད་རང་འགྲུལ་འདུག་བ། འོ་དེ་འགྲུལ་ན་ཁྱེད་རང་ཡིན་ན་ཟུག་གི་ལྟ་ན་ད་མི་ཚང་མ་ཟེར་ར་འགྲོ། མི་ཚང་མ་མཐོང་ང་འགྲོ། མ་དྲག་པོ་ཞིག་དང་ཨེ་ནི་ང་ཏང་ཅི་ཆོག་ད་ཤེས་ཡོན་ཅན་ཅིག་དང་མཁས་པ་ཡིན་ནོག་ཨི་ཟུག་ཟེར་མཁན་ནང་ཡོད་འགྲོ། ད་དོན་དག་ག་ཁྱེད་རང་བླུན་པོའི་ལམ་ན་བླུན་པོ་ཁོ་རང་མངོན་སུམ་ཡིན་ནོག། ད་དོ་བ་སང་ཡང་བླུན་པ་ཞིག་དང་དོ་བ་སང་ང་ཏང་ལྐུགས་པ་ཞིག་དང་དོ་བ་སང་ཨེ་ནི་ཤེས་ཡོན་མེད་མཁན་ཅིག་ཡང་བཙོག་པོ་ཞིག་ཅང་ཡོང་ང་མ་ནོག་གསུངས་ཏེ་ནོག། འོ་ད་གལ་ཏེ་ང་ཏང་སུ་དང་སུ་ཞིག་ཡིན་ན་རང་མཁས་པ་ཡིན་ན་རང་རྣམ་དཔྱོད་ཅན་ཡིན་ན་རང་འཇོན་པོ་ཡིན་ན་འོ་འདི་ལས་ཨི་གྲོགས་ངན་པ་སོགས་བཞི་ནང་མཉམ་པོའམ་འོ་དེ་གྲོགས་ངན་པ་སོགས་སི་བཞི་ལམ་མི་ཀ་ན་ང་ཏང་ནམ་ཡང་འགྲུལ་དགོས་ས་མ་ནོག་གསུངས་ཏེ་ནོག། སོང་པ་སང་ན་ད་དེ་ཀ་ན་གོ་མའི་ནང་ང་ཏང་ཅི་གསུངས་ཏེ་ནོག་ཟེར་ན་གྲོགས་པོ་ངན་དང་གསུངས་ཏེ་ནོག། འོ་ད་གྲོགས་པོ་ངན་པ་ཟེར་མཁན་པོ་ཅིག་ག་ཟུག་ཞིག་ག་ཟེར་ན་ག་མི་ཞིག་ནང་མཉམ་པོ་མཛའ་བོ་ཉེ་མོ་བཅོས་ཏེ་ང་ཏང་འདུག་མཁན་པོ་ཅིག། འོ་དེ་མི་ནང་མཉམ་པོ་མཛའ་བོ་ཉེ་མོ་བཅོས་ཏེ་ང་ཏང་ཁོང་ནང་མཉམ་པོ་འབྲེལ་བ་ཅན་འདུག་མཁན་པོ་ཅིག། ང་ཏང་རང་དགོས་ཤེས་སི་དགེ་བ་དགེ་སྦྱོར་དང་འོ་བཟང་པོའི་རིགས་དང་འོ་གཞན་ལ་ཕན་ཐོགས་ཅན་དང་འོ་ཨི་ཟུག་གི་ལས་ངུན་མ་སྒྲུབ་མ་ཉན་མཁན་ཅིག། ཨེ་ནི་སྡིག་པ་མི་དགེ་བ་དང་འདྲེས་པའི་ལས་ངུན་འོ་མང་ང་ནང་མང་ང་ཉི་མ་རེ་ནང་རེ་རེ་མང་ང་བསགས་བསགས་མཁན་ཅིག་ཆད་ན་ཨེ་ནི་ང་ཏང་འོ་དེ་གྲོགས་པོའམ་འོ་དེ་མཛའ་བོ་ཁྱེར་ཏེ་ན་ང་ཏང་ཅི་ཡིན་ཀྱག། མཛའ་བོ་ངན་པའམ་གྲོགས་པོ་ངན་པ་ཡིན་ཀྱག་ད། དོན་དག་གང་ཞིག་བསྟེན་ན་འོ་དུག་གསུམ་འཕེལ་འགྱུར་ཞིང་གསུངས་ཏེ་ནོག་ལེ། འོ་ག་མི་ཞིག་ནང་མཉམ་པོ་འོ་ང་ཏང་ག་མི་ཞིག་ནང་མཉམ་པོ་ང་ཏང་འགྲོགས་ཏེ་ག་མི་ཞིག་ནང་མཉམ་པོ་ང་ཏང་མཛའ་བོ་ངོ་ཤེས་བཅོས་ཏེ་ཉེ་མོ་བཅོས་ཏེ་འདུག་མཁན་པོ་ཅིག། འདོད་ཆགས་གོང་དུ་འཕེལ་ཅེས། ཞེ་སྡང་གོང་དུ་འཕེལ་ཅེས། གཏི་མུག་གོང་དུ་འཕེལ་ལེད་ན། ཨེ་ནི་ང་ཏང་འོ་ད་གྲོགས་པོ་ངན་པའི་དབང་དུ་སོང་སྟེའམ་འོ་གྲོགས་པོ་ངན་པའི་འོ་ད་མགོ་སྐོར་ཡོག་ག་ང་ཏང་ཆུད་དེ་ཡོད་ཀྱག། ཨེ་ནི་དེར་མ་ཟད་རང་ངི་ཐོས་པ་དང་གཞུང་ལ་ཧ་ལས་དཔེར་ན་སློབ་སྦྱོང་ཅོ་ཅེས་ཡོད་ན་ཡང་དེའང་ཉམས། དེའང་ཅོ་ཅེས་སི་དུས་ཚོད་ནང་དེ་ཚང་མ་འགོར་ལ་སོང་། འོ་དེ་ནས་བསམ་པ། འོ་སྒོམ་པ། རང་གི་ཉིན་རེ་ཁ་འདོན་དགེ་སྦྱོར་དགེ་བའི་ཕྱོགས་ལས་བཟང་པོ་རེ་ཀ་ཟུག་ཅོ་ཅེས་ཡོན་ཆབ་མཆོད་མེ་ཕུལ་ཅེས་ལ་སོགས་པ་ཀ་ཟུག་ཅོ་ཅེས་ཡོད་ན་དེ་ཀུན་ཅོ་མ་ཉན། ཅི་ཟེར་ན་ཁོ་མཛའ་བོ་ཉེ་མོ་ཀུན་ཁྱེར་ཏེ་ན་འོ་ཟུག་སྡིག་པ་མི་དགེ་བ་དང་བསམ་བློ་ངན་པ་དང་འདོད་ཆགས་ཞེ་སྡང་དུག་གསུམ་འཕེལ་མཁན་ནི་འོ་དེ་མཛའ་བོ་ཀུན་ནང་མཉམ་པོ་ང་ཏང་ཉེ་འགྲོགས་ཏེ་ང་ཏང་ཉེ་མོ་སོང་སྟེ་དེ་ཀུན་ནང་མཉམ་པོ་ང་ཏང་འབྲེལ་བ་ཅན་འདུག་མཁན་པོ་ཅིག། དགོས་ཤེས་སི་ཐོས་བསམ་སྒོམ་གསུམ་གྱི་བྱ་བ་ཚང་མ་ཉམས་བཅུག་ཅེས། མི་དགོས་ཤེས་སི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གསུམ་གོང་དུ་འཕེལ་བཅུག་མཁན་པོ་ཅིག། འོ་དེ་གྲོགས་པོ་ཁྱེར་ཏེ་ན་ང་ཏང་མཛའ་བོ་ཁྱེར་ཏེ་ན་ང་ཏང་མཛའ་བོ་ངན་པ་ཡིན་ཀྱག་ད། ད་མི་སུ་ཞིག་ཡིན་ན་ཡང་ག་ཡོན་ཏན་ཅན་ནི་མིང་ཅིག་ཡོད་འགྲོ་ཡ་མེད་འགྲོ། ག་དཔོན་པོའི་གོ་གནས་ཤིག་ཡ་ཡོད་འགྲོ་ཡ་མེད་འགྲོ། ག་ཐོབ་གོ་ས་ཞིག་ཡོད་འགྲོ་ཡ་མེད་འགྲོ། ག་ཕྱུག་པོ་ཞིག་ཡིན་འགྲོ་མེན་འགྲོ། དེ་ལ་ཅང་ཕ་རག་ཆ་མེད་ནོག། གལ་ཏེ་ཁྱེད་རང་ག་མཛའ་བོ་ངོ་ཤེས་ཡ་མེད་ན་ཁྱེད་རང་མཛའ་བོ་གྲོགས་པོ་ཀུན། འོ་ཁྱེད་རང་དེ་ཀུན་ནི་བཞག་སྟེ་ཁྱེད་རང་དེ་ནས་ཉོན་མོངས་པ་དུག་གསུམ་གོང་དུ་འཕེལ་ཞིང་ཨེ་ནི་དཀར་པོ་དགེ་བའི་ཆོས་སྒྲུབ་ཅེས་ལ་ཁྱེད་རང་བར་ཆད་བྱེད་ན་ཁྱེད་རང་གྲོགས་པོ་ངན་པའི་དབང་དུ་སོང་སྟེ་ཡོད་དེ་ནོག། འོ་ད་ཁྱེད་རང་ཚེ་འདི་ཕྱི་ཚང་མ་ཕུང་ཅེས་སི་ལམ་མི་ཀ་ན་འགྲུལ་ཡིན་ཅིག་ད་ཡིན་ནོག་ཟེར་མཁན་པོ་ང་ཏང་རང་ནང་རང་ཤེས་དགོས་ཏེ་ནོག། གལ་ཏེ་ད་ཁྱོད་རང་མཁས་པ་ཡིན་བསམ་ཡོད་ན་ཡང་འོ་སློབ་སྦྱོང་དྲག་པོ་ཡོད་རེད་ཡོད་ན་ཡང་དང་དེ་རིང་ཚན་རིག་སའེན་སི་འོ་མེཐས་ཨིང་ལིཤ་འོ་ད་ལེང་གུ་ཨེཇ་ག་ཟུག་ཞིག་ཡིན་ན་ཡང་ཅི་དྲག་པོ་ཡོད་ན་ཡང་ཅང་ཕན་མ་ཐོགས་ས་ནོག། ཁྱེད་རང་གྲོགས་ངན་པའི་དབང་དུ་སོང་སྟེ་འོ་བླུན་པོའི་ལམ་མི་ཀ་ན་འགྲུལ་ཏེ་ནོག། གྲོགས་ངན་པའི་དབང་དུ་སོང་སྟེ་རང་གཞན་ཚང་མ་ཕུང་ཅེས་སི་ལམ་མི་ཀ་ན་ཁྱེད་རང་འགྲུལ་ཡིན་ཅིག་ཡོད་དེ་ནོག། འོ་དེ་ཡོད་མཁན་པོ་ང་ཏང་རང་རང་ཤེས་དགོས་ཏེ་ནོག། སོང་པ་སང་ན་ང་ཏང་མིའི་མི་ཚེ་ནང་ང་ གྲོགས་ངན་པའི་དབང་དུ་ནམ་ཡང་ཆ་དགོས་ས་མ་ནོག་གསུངས་ཏེ་ནོག། ད་དང་པོའི་ཀ་སོང་བ་ལེ། གྲོགས་ངན་པའི་དབང་དུ་ནམ་ཡང་ཆ་དགོས་ས་མ་ནོག། གྲོགས་ངན་པ་ཀ་ཟུག་ཞིག་ག་གྲོགས་ངན་པ་ཟེར་ར་ནོག་ཟེར་རན་པོ་ཅིག། འོ་དེ་ནི་རང་གི་འོ་ཉོན་མོངས་དུག་གསུམ་གོང་དུ་འཕེལ་བཅུག་མཁན། འོ་ཐོས་བསམ་སྒོམ་པའི་བྱ་བ་ཚང་མ་ཉམས་བཅུག་མཁན། འོ་ཆོས་དགེ་བའི་བཟང་པོའི་ཕྱོགས་ལ་བརྩོན་ཅེས་ལ་འོ་བར་ཆད་བཅོ་མཁན། སྡིག་པ་མི་དགེ་བ་དང་འདྲེས་པའི་ལས་བཅོ་ཅེས་ལ་འོ་དེ་ནི་ཕན་ཐོགས་མཁན་རོགས་བཅོ་མཁན་ཅིག་ཡོད་ན་ཨེ་ནི་ང་དང་འོ་དེ་གྲོགས་པོ་དང་མཛའ་བོ་ངོ་ཤེས་ཀུན་ང་དང་གྲོགས་ངན་པའམ་སྡིག་པའི་གྲོགས་པོའམ་འོ་དེ་ནི་ག་ཆོས་དང་མ་མཐུན་པའི་འོ་དེ་ནི་གྲོགས་པོ་ཡིན་པ་སང་ན་འོ་དེ་དབང་དུ་ནམ་ཡང་ཆ་དགོས་ས་མ་ནོག་གསུངས་ཏེ་ནོག་ད། སོང་བ་ལེ། ད་གཉིས་པའི་ཀ་འོ་དེ་ནི་ག་ང་དང་ཐོས་པ་ངན་པ། འོ་ད་ཐོས་པ་ངན་པ་ཀ་ཟུག་ཞིག་ག་ཟེར་ར་ནོག་ཟེར་རན་པོ་ཅིག། ཨེ་ནི་ང་དང་ས་ལེ་ད་དེ་ག་གཞུང་ཅིག་ཡང་མེན་ན་ག་ང་དང་སློབ་སྦྱོང་ཅིག་ག་ང་དང་སྦྱངས་ཏེ་ག་བསླབ་བྱ་ཞིག་ང་དང་ནན་ཏེ་དེ་ག་ན་འོ་དེ་ནི་ང་དང་རང་ཧ་ལེ་འོ་དེ་ནི་ག་མི་ངན་པ་གྱུར་ཅེས། གཞན་ལ་གནོད་པ་དང་འཚེ་བ་གྱུར་ཅེས་བཅོ་མཁན་ནི་མི་ཞིག། འོ་དེ་ནི་དོན་དག་ལ་ང་དང་འོ་ད་ངས་ད་ཅི་སྔ་ལ་མ་ཞུས་ས་ལེ། ག་ང་དང་འཇིག་རྟེན་ནི་ནང་བསྟན་བཤིག་ཇག་པ་འོ་མི་བསད་མཁན་འོ་དེ་ནི་རང་ངི་གཟུགས་པོ་ལ་བམ་ཅི་ཏོང་བཏང་སྟེ་མི་སྐད་གྲགས་ཨ་ཁོའི་ཆོས་ལུགས་པོ་དེ་ཡོད་ནོག་པ། ང་ཞའི་ཆོས་ལུགས་པོ་དེ་ཡོད་ནོག་པ། ཁོས་ང་ཞའི་ཆོས་ལུགས་ཀྱི་བསམ་བློ་ཁུར་ཏེ་ཡོད་ནའང་འདྲ། འོ་དེ་ནི་མི་རིགས་སི་བསམ་བློ་ཁུར་ཏེ་ཡོད་ནའང་འདྲ། འོ་དེ་ནི་རང་ངི་པར་ཊི་གི་བསམ་བློ་ཁུར་ཏེ་ཡོད་ནའང་འདྲ། དོན་དག་ག་འོ་ཁོས་བཞག་སྟེ་མི་མང་པོ་ཞིག་འོ་དེ་ནི་ང་དང་ཕུང་བཅུག་མཁན། མི་མང་པོ་ཞིག་ག་སྡུག་བསྔལ་ཡོང་བཅུག་ཅེས་སི་ལམ་མ་ཁྲིད་དེ་འོ་ཟུག་གི་བསླབ་བྱ་ངན་པ་དང་མི་གཞན་ཚང་མ་དང་དེ་རིང་ང་དང་ཅི་ཟེར་འདུག་ལེ། འོ་ད་དད་པ་ཁྱེར་ཏེ་ན་ང་དང་ཁོས་བསྒྱུར་ཏེ། ཝཱཤ་བཅོས་ཏེ་ཧ་ལེ་བྲེན་ཝཱཤ་བཅོས་ཏེ་ཟེར་འདུག་ཧ་ལེ། འོ་ད་བྲེན་ཝཱཤ་བཅོས་ཏེ་འོ་ཟུག་གི་བྲེན་ཝཱཤ་བཅོ་མཁན་ནི་བསླབ་བྱ་བཏང་མཁན་དང་འོ་ཟུག་གི་ན་ད་ང་དང་ཅིའི་དབང་དུ་སོང་སྟེ་ཡིན་ཀྱག། ཐོས་པ་ངན་པའམ་བསླབ་བྱ་ངན་པའི་དབང་དུ་སོང་སྟེ་ཡིན་ཀྱག། ད་དེ་ག་ན་སྔ་རྟིང་ཅིག་མ་གཏོགས་རང་གཞན་ཚང་མ་གནོད་བྱ་ཞིག་མ་གཏོགས་ཕན་གོ་མེ་ག་ད་ཨ་ན་ཁོང་ཁྱེད་རང་ཨི་ཀ་ན་པེ་ནེ་བཏང་ང་ནོག། ངས་ཀ་རོ་ཌི་ཙམ་ཞིག་བཏང་ལག་ཌི་ཙམ་ཞིག་བཏང་ཟེར་པོ་ཅིག་པེ་ནེ་ལྟས་ཏེ་བཅོ་ཨ་ནོག། ད་སྟིང་མཇུག་པེ་ཀ་དེ་པེ་ནེ་ཅི་ཕི་ཡ་ཟེར་ན་ང་རང་དང་ངའི་ནང་མི་ཚང་མ་སྐྱིད་པོ་ཡོང་ན་སོང་སྟེ་ཙམ་ཨ་ནོག། ད་སྟིང་མཇུག་པེ་ཀ་ཁོ་རང་ཤི་ཡ་མ་ཟད་ནང་མི་ཚང་མ་བཙོན་ཁང་ང་ལུས་འདུག་བ་ལེ། ད་དང་དེ་རིང་ང་དང་ཨེ་ནི་ཇག་པ་དང་འོ་ད་དེ་ནི་ཨུ་གུར་པ་དེ་ངོ་དེ་ངོ་ཟེར་མཁན་ངོ་དེ་ག་ན་ང་དང་མཐོང་འདུག་བ་ད་ལེ། འོ་དོ་ཅི་ཡིན་ཀྱག། ཐོས་པ་ངན་པའི་དབང་དུ་སོང་སྟེ་ནོག། གལ་ཏེ་ང་དང་འོ་ཟུག་གི་བསླབ་བྱ་ངན་པ་དང་ཐོས་པ་ངན་པ་དང་ཡོན་ཏན་ལོག་པའི་དབང་དུ་སོང་སྟེ་འོ་ཟུག་རེ་བཅོས་ན་ཁྱོད་རང་མི་རྣམ་དཔྱོད་ཅན་མ་ནོག། སློབ་སྦྱོང་ཅན་མ་ནོག། མཁས་པ་མ་ནོག། འོ་བདེན་པ་ཨེ་ནི་ག་ཁྱེར་ཏེ་ན་མི་བསམ་བློ་བཏང་ཤེས་མཁན་ནི་མི་གྲངས་ལ་ཁྱེད་རང་མ་ཚུད་ད་ནོག། ཁྱེད་རང་ནི་བླུན་པོའི་ལམ་མི་ཀ་ན་འཇུག་སྟེ་ནོག། ཁྱེད་རང་ནི་ལྐུགས་པའི་ལམ་མི་ཀ་ན་འཇུག་སྟེ་ནོག། སོང་པ་སང་ན་འོ་དེ་ལམ་མི་ཀ་ན་ནམ་ཡང་ང་དང་འགྲུལ་དགོས་ས་མ་ནོག། སོང་པ་སང་ན་གྲོགས་ངན་པའི་ལམ་མི་ཀ་ན་མི་འགྲུལ་ཅེས། ཐོས་པ་ངན་པའི་ལམ་མི་ཀ་ན་མི་འགྲུལ་ཅེས། ད་རྟོག་པ་ངན་པ་གསུམ་པའི་ཀ་ཧ་ལེ། རྟོག་པ་ངན་པ་ཟེར་མཁན་པོ་ཅིག་ཀ་ཟུག་ཞིག་ག་ཟེར་ར་ནོག་ཟེར་ན་རང་གཞན་ཧ་ལེ། ཐམས་ཅད་འོ་ཚེ་འདི་ཕྱི་ཚང་མ་ཕུངས་ཏེ་འོ་ཟུག་གི་བསམ་བློ་ཨེ་ནི་ཕུང་ཅེས་སི་བསམ་བློ་ངན་པ་མི་དྲན་དགུ་དྲན་འོ་ད་ཇུས་ངན་པ་བཏང་མཁན། གཞན་ལ་སེམས་ངན་ཕྲག་དོག་བཅོ་ཅེས་སི་བསམ་བློ་རྐྱང་བཏང་མཁན་ཅིག་ཡོད་ན་འོ་དེ་མི་ངུན་ནི་ལམ་འོ་དེ་མི་ངུན་ན་ང་མཉམ་པོ་ང་དང་མི་འགྲོགས་ཅེས། ང་དང་རང་ཡིན་སང་འོ་ཟུག་བསམ་བློ་ནམ་ཡང་མ་བཏང་ཅེས། གལ་ཏེ་འོ་ཟུག་གི་བསམ་བློ་བཏང་ན་ང་དང་ཅི་སོང་སྟེ་ནོག། རྟོག་པ་ངན་པ་གྱུར་ཏེ་ནོག། འོ་ཟུག་གི་མི་ན་མཉམ་པོ་ང་དང་མཛའ་བོ་ངོ་ཤེས་ཉེ་མོ་བཅོས་སེ་འདུག་ན་བན་ཅིག་ག་ཁོའི་ཤུལ་བོ་ཡང་སྔ་རྟིང་ཅིག་མ་གཏོགས་མང་ཉུང་ཅིག་མ་གཏོགས་ང་དང་འགོས་ཏེ་ང་དང་ཁོ་ནང་ཙོགས་ཆེད་ཀྱག། སོང་པ་སང་ན་འོ་རྟོག་པ་ངན་པའི་མི་ན་མཉམ་པོ་འོ་མཛའ་བོ་ཉེ་མོ་བཅོས་ཏེ་ཡང་མ་འདུག། ང་དང་རང་ནང་རང་རྟོག་པ་ངན་པའི་བསམ་བློའམ་འོ་དེ་བསམ་བློ་མ་རུང་ང་འོ་གཞན་ལ་སེམས་ངན་ཕྲག་དོག་ཅན་ནི་བསམ་བློ་ངུན་ནམ་ཡང་བཏང་ཡིན་ཅིག་མ་འདུག། དཔེར་ན་ང་དང་འཇིག་རྟེན་ནི་ནང་མི་རིགས་གཅིག་པད་ངན་གྲངས་ཅན། ཨ་ངོ་ཨ་དེ་ནས་ཅིག་བསམ་བློ་གཞན་ནི་དོན་དག་ལ་བསམ་བློ་ངན་པ་དང་བསམ་བློ་མ་རུང་བ་བཏང་མ་ཚར་ར་འདུག་འདུག་ག་ལེ། སྔ་ཏོག་ན་ཕི་ཏོག་ག་ཡང་དེ་རིང་སྤེ་ར་དེ་ངོ་ཤེས་ན་ཚོར་རན་པོ་ཅིག་དེ་ཀ་ཡང་ཁོ་རང་གོ་སྐབས་ནན་ཏེ་ཡང་དེ་ཀ་ན་ཁོའི་སྣན་མ་བཏང་སྟེ་དེ་ཀ་ཁོའི་ཡང་ཨ་ཟུག་བཅོས་ཏེ་ཡང་དེ་ངོ་ལ་ཨི་ཟུག་ཞིག་ཆ་ན་ཨི་ཟུག་ཞིག་ཆ་ན་ཨི་ཟུག་ཞིག་སོང་ཅིག་པ་ཟེར་ཨེ་ནི་དེ་དོན་དག་ག་ཡས་ལ་སྤེ་ར་ཡོན་ལ་སྤེ་ར་ལྟ་ག་སྤེ་ར་གར་ཙ་ག་ལ་ཁྱེར་ནས་ཅིག་མི་འདྲ་མི་འདྲ་ཧྲུག་གིན་ཅིག་དོན་དག་ག་ཅི་ནོག། བསམ་བློ་ངན་པའམ་ཇུས་ངན་པའམ་རྟོག་པ་ངན་པའི་དབང་དུ་སོང་སྟེ་རྟོག་པ་ངན་པའི་ཁོ་མཛའ་བོ་ཉེ་མོ་ཡོད་མཁན་པོ་བཞག་སྟེ་འོ་ཁོ་དེ་དབང་དུ་སོང་སྟེ་ འོ་ད་ང་དང་མཁས་པ་ཡིན་ཅི་ཡིན་དྲག་པོ་ཡིན་ག་ཟུག་ཞིག་བསམ་ན་ཆོས་པ་ག་ཟུག་ཞིག་དྲག་པོ་བཏུབ་མེད་ན་ཡང་འོ་ད་བསམ་བློ་མ་རུང་དགུ་རུང་འོ་ད་མི་འཁོར་དགུ་འཁོར་བསམ་བློ་ངན་པའི་རིགས་མང་པོ་བཏང་ཡང་འདུག་ན་ཡིན་ནའི་ཁྱོད་རང་ཆོས་པ་རྩ་བ་ཉིད་ན་མེན་ཀྱག། མིའི་མཐོང་ཚུལ་ལ་ཁྱོད་རང་ཁ་འདོན་དགེ་སྦྱོར་མི་འདྲ་ཅིག་བྱེད་འགྲོ། འོ་ཁྱོད་རང་དེ་ནས་ཅིག་གི་ཤ་དང་བཙོང་དང་འདི་ཟུག་མི་འདྲ་མི་འདྲ་སྤངས་ཏེ་ཡོད་འགྲོ། ཡིན་ན་ཡང་བསམ་བློ་མ་རུང་བ་བཏང་ཅེས་པའི་ཀ་ན་ཁྱེད་རང་གིས་ཞར་དང་ཞོར་ལ་བསམ་བློ་ངན་པ་དང་མ་རུང་བ་བཏང་ཅེས་པའི་ཀ་ན་སྡིག་པ་མི་དགེ་བ་འོ་སྐར་མ་རེ་རེ་ནང་རེ་རེ་ལ་སྡིག་པ་མི་དགེ་བ་མང་པོ་བསགས་མཁན་ཅིག་ཆ་ནོག་ལེ། དཔེར་ན་ང་དང་བྱང་ཆུབ་ཀྱི་སེམས་བསམ་བློ་བཟང་པོ་བཏང་སྟེ་བྱང་ཆུབ་ཀྱི་སེམས་ངོ་སྒོམ་མཁན་པོ་ཅིག་སྐར་མ་རེ་རེ་ནང་རེ་རེ་ནང་དགེ་བ་དཔག་ཏུ་མེད་པ་བསགས་ནོག། དེ་ན་ནང་ཙོགས་ལ་བསམ་བློ་ངན་པའི་རིགས་པོའང་མང་པོ་བཏང་ན་སྐར་མ་རེ་རེ་ནང་རེ་རེ་མི་ནེ་རེ་རེ་ནང་རེ་རེ་ནང་འོ་ང་དང་སྡིག་པ་མི་དགེ་བ་དང་འདྲེས་པའི་ལས་མང་པོ་ཅིག་བསགས་མཁན་ཅིག་ཆ་ནོག་གསུངས་ཏེ་ནོག། སོང་པ་སང་ན་རྟོག་པ་ངན་པའི་མི་དང་མ་འགྲོགས། མཛའ་བོ་ཉེ་མོ་བཅོས་ཏེ་མ་འདུག། རང་རྟོག་པ་ངན་པའི་ལམ་མི་ཀ་ན་ནམ་ཡང་མ་འགྲུལ་གསུངས་ཏེ་ནོག་ད། སོང་ང་ལེ། གྲོགས་ངན་པ། ཐོས་པ་ངན་པ། རྟོག་པ་ངན་པ། ད་བཞི་པའི་ཀ་བྱ་བ་ངན་པ། ད་བྱ་བ་ངན་པ་ག་ཟུག་ཞིག་ཟེར་ནོག་ཟེར་ན། འོ་ད་མི་དགེ་བ་བཅུའི་ལམ་མི་ཀ་ན་འགྲུལ་མཁན། འོ་ཕ་བསད་པ་མ་བསད་པ་དགྲ་བཅོམ་པ་བསད་པ་མཚམས་མེད་ལྔ་དང་མི་དགེ་བ་བཅུ་དང་མདོར་བསྡུ་ན་སྡིག་པ་མི་དགེ་བའི་ལམ་མི་ཀ་ན་འགྲུལ་མཁན་ནི་མི་ངི་ཀ་ས་ལམ་མི་ཀ་ན་འགྲུལ་མཁན་ནི་འོ་དུ་དུས་དང་རྣམ་པ་ཀུན་ཏུ་དགེ་བ་དྲི་མ་ཟུར་ཙམ་ཡང་མེད་མཁན། དགེ་བའི་བྱ་བ་དྲི་མ་ཙམ་ཡང་བཅོ་མ་ཤེས་མཁན། འོ་ད་སྡིག་པ་སྲོག་བཅད་ཅེས་ཨི་ཟུག་ཡིན་ན་ཚང་མ་སང་ང་ལང་བིངས་ཏེ་ཡོང་ཅེས། རྐུན་མ་རྐུ་ཅེས་ཅི་དོང་ལ་ཞིག་ཡོད་ན་འོ་པད་ཧུ་ཤར་ནང་མཉམ་པོ། འོ་ལོག་གཡེམ་སྤྱོད་ཅེས་ཡིན་ན་ག་ཚང་མ་སང་མགོ་ཨ་ཁོ་བིངས་ཏེ་ཡོང་ཅེས། རྫུན་ཕྲ་མ་བཏང་དགོས་ཤེས་ན་ཨང་དང་པོའི་ཀ་སླེབས་མཁན། འོ་ཟུག་གི་མི་ནང་མཉམ་པོ་མདོར་བསྡུ་ན་མི་དགེ་བ་བཅུ་དང་མི་དགེ་བ་བཅུའི་ལམ་མི་ཀ་ན་འགྲུལ་མཁན་ནི་མི་ངུན་ནང་མཉམ་པོ་ཡང་མ་འགྲོགས། འོ་དོ་ངུན་ནང་མཉམ་པོའང་མཛའ་བོ་ངོ་ཤེས་མ་བཅོ། འོ་རང་ཡིན་སང་མི་དགེ་བ་བཅུའི་ལམ་མི་ཀ་ན་མ་འཇུག། མི་དགེ་བ་བཅུ་མ་བཅོ། དེ་བཅོ་ན་ཅི་ནོག་ཁྱེད་རང་བྱ་བ་ངན་པ་བཅོས་ཏེ་ནོག། འོ་དེ་ནང་མཉམ་པོ་འདུག་ན་ཁྱེད་རང་བྱ་བ་ངན་པ་བཅོ་མཁན་ནི་མི་ནང་མཉམ་པོ་ཁྱེད་རང་ཉེ་མོ་གྱུར་ཏེ་ཁོའི་ཤུལ་བོའམ་ཁོའི་དེ་ནས་ཤན་པོ་ཁྱེར་ཏེ་ན་ཁྱེད་རང་སྔར་རྟིང་ཅིག་མ་གཏོགས་སླེབས་པ་ནོག། སོང་པ་སང་ན་བྱ་བ་ངན་པ་བཅོ་མཁན་ནི་མི་དང་མཉམ་པོ་མཛའ་བོ་ཉེ་མོ་བཅོས་ཏེ་མ་འདུག་ཡ། ཡ་ད་རུང་དེ་ཀ་སྣན་མ་ཁྱོད་རང་ཡང་སང་འོ་བྱ་བ་ངན་པ་དང་ལས་ངན་པའི་ལམ་མ་ནམ་ཡང་མ་འཇུག། གལ་ཏེ་དེ་འཇུག་ན་ཁྱོད་རང་ང་སྐྱོན་མ་ཟད་ཁྱེད་རང་ཡམ་དོ་ན་ཡོད་མཁན་ནི་ཉེ་འཁོར་ན་ཡོད་མཁན་ནི་མི་ཚང་མ་ལའང་སྐྱོན་ཕོག་ཅེས། དེའི་ཚེ་འདིའི་ང་དང་ཕུང་དུ་སྦྱར་ཅེས། ཚེ་ཕྱི་མ་ཡང་ཕུང་ལ་སྦྱར་ཅེས་སི་ལས་པོ་ཁྱེར་ཏེ་ན་འོ་དེ་ཀ་ན་བསགས་ནོག་གསུངས་སོ། སོང་པ་སང་ན་འོ་གྲོགས་པོ་ངན་པ་ཐོས་པ་ངན་པ་རྟོག་པ་ངན་པ་བྱ་བ་ངན་པ་བཞི་པོ་མཁས་པ་རྣམས་ཀྱིས་ནམ་ཡང་མི་བཅོ། ནམ་ཡང་མ་བཅོ་མོལ་ཏེ་ནོག། ད་འོ་དེ་བྱ་བ་ངན་པ་དང་ལས་ངན་པ་ངུན་མ་བཅོ། རང་ཡང་མ་བཅོ་བ་མ་ཟད་འོ་དེ་བཅོ་མཁན་ནི་མི་ངུན་ནང་མཉམ་པོ་ཡང་རང་མཛའ་བོ་ཉེ་མོ་བཅོས་ཏེ་མ་འདུག། དེ་ཀ་ན་ཁོའི་ཤན་པོ་ཁྱེད་རང་དགོས་ས་ནོག། ཁོའི་དྲི་མ་ཁྱེད་རང་དགོས་ཏེ་ཁྱེད་ཀུ་ལེ་ཀུ་ལེ་ཁྱེད་རང་འོ་དེ་ལམ་མི་ཀ་ན་འཇུག་མཁན་ཅིག་ཆ་ནོག། ང་དང་དུས་རྒྱུན་ན་ཞུ་ནོག། གང་ཞིག་གསེར་གྱི་རི་ལ་བརྟེན་བྱས་ན། དེ་ཡི་འདབ་ཆགས་ཐམས་ཅད་གསེར་དུ་འགྱུར། གང་ཞིག་དུག་གི་རི་ལ་བརྟེན་བྱས་ན། དེ་ཡི་འདབ་ཆགས་ཐམས་ཅད་དུག་ལ་འགྱུར་ཟེར་ནོག་ལེ། འོ་མི་བཟང་པོ་རེ་བསྟེན་ན་ང་དང་བཟང་པོའི་ཕྱོགས་ལ་ཁྲིད་དེ་ཁྱེར་ཉན་ཡོད་ཀྱག། མི་ངན་པ་རེ་བསྟེན་ན་ང་དང་ངན་པའི་ཕྱོགས་ལ་ཁྲིད་དེ་ཁྱེར་ཡོད་ཀྱག། སོང་པ་སང་ན། འོ་སོང་པ་སང་ན་མཁས་པ་རྣམས་ཀྱིས་མི་བྱ་སྟེ། བྱས་ན་བླུན་པོ་མགུ་ན་མེད། གལ་ཏེ་མཁས་པ་རྣམས་ཀྱིས་དེ་ཟུག་ད་མཛད་ད་མ་ནོག་ད། གལ་ཏེ་མཛད་ན་ནི་ཁྱོད་རང་འོ་དེ་ནས་མཁས་པ་མ་ནོག། ཁྱེད་རང་བླུན་པོ་མངོན་སུམ་མདུན་ལ་སླེབས་ཏེ་ནོག། ད་དེ་ཡ་སང་ཡང་བླུན་པོ་ཞིག་ཅི། ཁྱེད་རང་ཙམ་ཞིག་ཤེས་ཡོན་ཡོད་ཟེར་ན་ཡང་། དང་དེ་རིང་ཡང་ང་དང་དམག་མི་དཔོན་པོ་ཡིན་ཟེར་ན་ཡང་། པུ་ལི་སི་ཨབ་སར་ཡིན་ཟེར་ན་ཡང་། རྒྱལ་ཁབ་ཀྱི་དབུ་འཛིན་ཡིན་ཟེར་ན་ཡང་། དོན་དག་ལ་ཁྱེད་རང་འོ་ཟུག་གི་ལས་ཟེར་བཅོས་ན། འོ་ཁྱོད་རང་མཁས་པ་དང་དེ་ཟུག་མ་ན་དྲག་པོ་ཞིག་ཅང་མ་ནོག། ཁྱོད་རང་ནི་བླུན་པོ་བླུན་རྐྱང་། ལྐུགས་པ་ལྐུགས་རྐྱང་། འོ་ད་པད་ཤེས་ཡོན་མེད་མཁན། འོ་ད་ཅི་ཅོ་ད་ང་དང་འོ་ད་མི་ཚང་མས་ཁྲེལ་ཅེས་འོ་ཟུག་གི་མི་ཞིག་ཏུ་ཁྱེད་རང་གྱུར་ཏེ་ནོག་གསུངས་ཏེ་ནོག། ད་དེ་ན་ནང་ཙོགས་ལ་ཨེ་ནི་རྒྱལ་སྲས་ཐོགས་མེད་བཟང་པོས་ཧ་ལས་གང་དག་འགྲོགས་ན་དུག་གསུམ་འཕེལ་འགྱུར་ཞིང་། ཐོས་བསམ་སྒོམ་པའི་བྱ་བ་ཉམས་འགྱུར་ལ། འོ་ད་ང་དང་འོ་ཟུག་གི་གྲོགས་ངན་པ་དང་ཐོས་པ་ངན་པ་དང་ཨེ་ནི་གང་ཅི་ཅོ་རྟོག་པ་ངན་པ་དང་ཨེ་ནི་བྱ་བ་ངན་པ་ཞུགས་མཁན་ནི་ལམ་མི་ཀ་ན་ང་དང་འགྲུལ་ན། འོ་དོ་ན་མཉམ་པོ་ང་དང་མཛའ་བོ་ཅོ་ཉེ་མོ་ཅོས་ཏེ་འགྲུལ་ན། འོ་ང་དང་རང་ཡིས་ཅོ་ན་ཨེ་ནི་ཅི་བྱེད་ཀྱག་ཟེར་ན། ཉོན་མོངས་པ་དུག་གསུམ་ཁྱེད་རང་གོང་ན་གོང་དུ་སྐར་མ་རེ་ནང་རེ་ཆུ་ཚོད་ནང་རེ་ནང་རེ་འདོད་ཆགས་ཞེ་སྡང་གཏི་མུག་ཚང་མ་ཁྱེད་རང་གོང་དུ་འཕེལ་ཏེ་ཡོང་ང་ནོག། ཁྱོད་རང་ནི་འོ་བཟང་པོ་དགེ་བའི་ལས་ལ་བརྩོན་མཁན་ནི་ཐོས་པ་དང་བསམ་པ་དང་སྒོམ་པའི་གི་བྱ་བ་ཚང་མ་ནི་འོ་སྐར་མ་རེ་ནང་རེ་ཆུ་ཚོད་རེ་ནང་རེ་ཉམས་ཏེ་ཆ་ནོག། ཨེ་ནི་ཁྱེད་རང་ལ་སྔར་བྱམས་སྙིང་རྗེ་འགྲིག་བསམ་རེ་ཡོད་ན་ཡང་དེ་ཚང་མ་ཡང་མེད་མཁན་འགྱུར་ར་ནོག། སོང་པ་སང་ན་གྲོགས་ངན་པ་སྤང་ཅེས་པོ་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་འོ་ད་བྱང་ཆུབ་སེམས་ཀྱི་ཉམས་ལེན་བླ་ན་མེད་པ་ཅིག་ཡིན་ཀྱག། སོང་པ་སང་ན་གལ་ཏེ་ང་དང་འོ་ད་བཟང་པོའི་ཕྱོགས་སམ་དགེ་བའི་ཕྱོགས་སམ་འོ་དེ་ནས་ག་ལེགས་པའི་ཕྱོགས་ལ་ཆེན་བསམ་ན་ནི་འོ་གྲོགས་ངན་སྤང་ཅེས་པོ་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ཆོས་ཀྱི་ཉམས་ལེན་བླ་ན་མེད་པ་ཅིག་ཡིན་པ་སང་ན་ཁྱོད་རང་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་རྗེས་སུ་སློབ་སྙིང་ཡོད་ན། རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་དཔེ་ལ་ལྟས་ཏེ་ཆོས་རྣམ་དག་ཅིག་སྒྲུབ་སྙིང་ཡོད་ན་ནི། འོ་དེ་ནི་གྲོགས་ངན་པ་སྤང་ཅེས། འོ་ཐོས་པ་ངན་པའི་ལམ་མི་ཀ་ན་མི་འཇུག་ཅེས། རྟོག་པ་ངན་པའི་བསམ་བློ་ནམ་ཡང་མི་བཏང་ཅེས། བྱ་བ་ངན་པའི་ལམ་མ་ནམ་ཡང་མི་འཇུག་ཅེས་པོ་ནི་མང་སྟེ་ཡང་ཁག་ཅན་ཡིན་ནོག་གསུངས་ཏེ་ནོག་ད། སོང་པ་སང་ན་འོ་ད་ང་དང་ཚང་མས་འོ་ད་བདེན་པའི་ཧ་ལས་རང་ནང་པ་སངས་རྒྱས་པའི་ཡུལ་ཅིག་ག་སྐྱེས་ཏེ་སངས་རྒྱས་ཀྱི་བསྟན་པ་ཆོས་ཤིག་དང་མཇལ་བླ་མ་དགེ་བའི་བཤེས་གཉེན་དང་འཕྲད་དེ་འོ་ད་བདེན་པ་མི་ཚེ་དོན་དང་ལྡན་པ་ཅིག་བཅོ་ཡིན་བསམ་ན་འོ་དེ་ནི་གྲོགས་ངན་པ་སྤང་ཅེས། གྲོགས་ངན་པའི་ལམ་མ་ནང་མི་ཆ་ཅེས། འོ་ཐོས་པ་ངན་པའམ་བསླབ་བྱ་ངན་པ་སྤང་ཅེས། འོ་ད་དེ་ན་ཙོགས་ལ་ཨེ་ནི་ང་དང་རྟོག་པ་ངན་པའམ་བསམ་བློ་ངན་པའི་འོ་དེ་ནི་པད་མི་འཁོར་དགུ་འཁོར་ད་བསམ་བློ་ངན་པའི་རིགས་གཞན་ལ་གནོད་པ་དང་འཚེ་བའི་བསམ་བློའི་རིགས་མི་བཏང་ཅེས། འོ་དེ་ན་ནང་ཙོགས་ལ་སྡིག་པ་མི་དགེ་བ་དང་འདྲེས་པའི་མི་དགེ་བ་བཅུ་ལ་སོགས་པའི་བྱ་བ་ངན་པ་རྣམས་སྤང་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ནོག་གསུངས་ཏེ། སོང་པ་སང་ན་འོ་ད་བདེན་པའི་ཧ་ལས་ང་དང་ཕ་བཟང་གི་བུ། འོ་དགེ་རྒན་བཟང་པོའི་སློབ་མ་བླ་མ་བཟང་པོའི་སློབ་མ་ཞིག་ཡིན་ན་འོ་ལམ་འོ་དེ་ངོ་ནས་ཀ་ན་ང་དང་འགྲུལ་ཤེས་དགོས་ཏེ་ནོག་ད། ད་ང་དང་ཆོས་ཅོ་ཅེས་པོ་ཉི་མ་རེ་རེ་ནང་རེ་རེ་འོ་ད་དེ་ཟུག་ཞིག་གི་འགྲིག་ག་ནོག་པ་ས་ཁྲལ་ཅིག་མི་ནང་པ་ལ་མི་ཡི་བསྟན་ཅེས་སི་དོན་དག་ཅོ་ན་རྩ་བ་ཉིད་ནས་འགྲིག་ག་མེད་ཀྱག། འོ་ང་དང་ཚང་མས་སེམས་ཆོས་ཅོ་ན་ང་དང་རང་ནང་རང་འོ་ད་དག་ས་ཚུགས་པ་ངའི་ནོར་བ་དང་འཁྲུལ་པ་མང་པོ་སོང་ཏོག། ད་ང་བཟོ་སྟེ་ཤེས་འདུག། ད་ན་བཟུང་སྟེ་ད་ངས་བདེན་པ་རང་འོ་ད་ཆོས་པོ་ཁྱེར་ཏེ་ན་སྙིང་ཁུང་རུས་པའི་གཏིང་ན་བཅོས་ཏེ་ཆོས་ཀྱི་བསླབ་བྱ་ངོ་བདེ་མོ་བཅོས་ཏེ་ཉན་ཏེ་དེ་བསླབ་བྱའི་ཀ་ན་ང་འགྲུལ་ཅེས་སི་ཐབས་ལ་བརྩོན་ཡིན་བསམ་སྟེ་ཨེ་ནི་ང་དང་ཉི་མ་རེ་ནང་རེ་འགྲུལ་ཤེས་ན། འགྲུལ་ཉན་ན། ཨེ་ནི་ང་དང་འོ་ད་ཉི་མ་རེ་ནང་རེ་རེ་ཨེ་ནི་ང་དང་འོ་ད་དགེ་བའམ་ཚོགས་བསོད་ནམས་དཔག་ཏུ་མེད་པ་ང་དང་བསགས་ཅེས་སི་གོ་སྐབས་པོ་འོ་དེ་ཀ་ན་ཐོབ་པ་ནོག། སོང་པ་སང་ན་འོ་ད་དེ་རིང་ངས་དེ་ནི་ང་དང་བསླབ་བྱའི་ནང་འོ་ད་ག་ཁྱེར་ཏེ་ན་ཧ་ལས་གྲོགས་པོ་ངན་དང་ཐོས་པ་ངན་རྟོག་པ་ངན་དང་བྱ་བ་ངན། མཁས་པ་རྣམས་ཀྱིས་མི་བྱ་སྟེ། བྱས་ན་བླུན་པོ་མགུ་ན་མེད། དེ་ན་ནང་ཙོགས་ལ་དངུལ་ཆུ་རྒྱལ་སྲས་ཐོགས་མེད་བཟང་པོས། གང་དག་འགྲོགས་ན་དུག་གསུམ་འཕེལ་འགྱུར་ཞིང་། ཐོས་བསམ་སྒོམ་པའི་བྱ་བ་ཉམས་འགྱུར་ལ། བྱམས་དང་སྙིང་རྗེ་མེད་པར་འགྱུར་བྱེད་པའི། གྲོགས་ངན་སྤང་བ་རྒྱལ་སྲས་ལག་ལེན་ཡིན། གསུངས་ཁན་ནང་བཞིན་ཅིག་འོ་ཨི་ཀ་ན་ད་འདི་ཚིག་ཀུན་དང་སྦྲགས་ཏེ་ཨེ་ནི་ངས་འདི་ཨིན་ན་ཚིག་ཁ་ཅིག་ཞུས་ཏེ་སོང་པ་སང་ན་ཚང་མས་བདེ་མོ་བཅོས་ཏེ་གསན་ཅེས་སི་རེ་བ་ཡིན། སོང་པ་སང་ན་དེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།